जय हो शंकरा आदिदेव शंकरा, तेरे जाप के बिना चले ये सांस किस तरह। मेरा कर्म तू ही जाने, क्या बुरा है क्या भला। तेरे रास्ते पे मैं तो आंख मूंद के चला, तेरे नाम की जोत ने सारा हर लिया तमस मेरा। नमो नमो जी शंकरा भोलेनाथ शंकरा, जय त्रिलोकनाथ शंभु हे शिवाय शंकरा। नमो नमो जी शंकरा भोलेनाथ शंकरा, रुद्रदेव हे महेश्वरा। सृष्टि के जन्म से भी पहले तेरा वास था, ये जग रहे या ना रहे। ଏବେ ପୁରା ଆମେ ଆମ ଗାଁ ମନ୍ଦିରରେ ଆସିକି ପହଞ୍ଚି ଯାଇଛୁ। ପୁରା ଟପ୍ ଉପରେ ଆମ ମନ୍ଦିର, ପୁରା ଏମିତି ପାହାଡ଼ର ଟପ୍ ଉପରେ। ତ ଦେଖିପାରୁଥିବେ କେତେ ସୁନ୍ଦର ମନ୍ଦିର। ଆମେ ସମସ୍ତେ ବୁଲି ସାରିବା ପରେ କିଛି ସେଠି ଫଟୋ ବି ଉଠେଇଥିଲୁ। ଉଠେଇ ସାରିକି ପୁଣି ଯେତିକି ବାଟ ଉପରକୁ ଉଠିଥିଲୁ ସେତିକି ବାଟ ତଳକୁ ଖସିଲା ବେଳକୁ ତ ବହୁତ କଷ୍ଟ। ତାପରେ କିଛି ସମୟ ରେଷ୍ଟ ନେଇଥିଲୁ, ତାପରେ ସମସ୍ତେ ବାହାରିଥିଲୁ ତଳକୁ ଆସିବାକୁ। ଆମ ଗାଁ ମନ୍ଦିର କେମିତି ଲାଗିଲା କମେଣ୍ଟ ମାଧ୍ୟମରେ ନିଶ୍ଚିତ ଜଣାଇବେ।